ເຈົ້າ ສະບາຍດີ. ທິດສີຈະມາເວົ້າເລື່ອງນັກຂ່າວຕ່າງປະເທດທີ່ອອກມາວິພາກວິຈານເສັ້ນທາງລົດໄຟເນາະ ຫຼືວ່າໂຄງການກໍ່ສ້າງເສັ້ນທາງລົດໄຟຄວາມໄວສູງໃນບ້ານເຮົາເນາະ. ຂ້າພະເຈົ້າເບິ່ງແລ້ວນີ້ ມັນເຫັນວ່າມັນຜິດຈາກຈັນຍາບັນເປັນນັກຂ່າວ ໄປເວົ້າແນວເສຍຫາຍໃຫ້ກັບການນຳພາ, ເວົ້າແນວເສຍຫາຍໃຫ້ກັບປະເທດນັ້ນໆ ຈະເປັນທັງປະເທດລາວ ແລະ ປະເທດຈີນ ມັນຍິ່ງບໍ່ສົມຄວນ ຖ້າເປັນນັກຂ່າວເນາະ. ມາຟັງເບິ່ງວ່າເຂົາເຈົ້າວ່າຈັ່ງໃດ. กู้เงินประเทศจีน ค่ะ แล้วก็ย้อนกลับไปว่าจ้างบริษัทจีน เข้ามาลงทุนในประเทศตัวเอง เข้ามาลงทุนก่อสร้างรถไฟความเร็วสูງ. ອັນນີ້ມັນເປັນຄຳເວົ້າທີ່ມັນຂັດກັບຄວາມເປັນຈິງເນາະ ເພາະວ່າເສັ້ນທາງລົດໄຟນີ້ມັນບໍ່ແມ່ນວ່າໃຊ້ແຕ່ພາຍໃນປະເທດຂອງລາວ, ມັນບໍ່ແມ່ນແຕ່ສະເພາະລາວກັບຈີນ, ມັນເປັນເສັ້ນທາງ One Belt One Road ທີ່ມັນຈະໄປທົ່ວໂລກ. ສະນັ້ນແຫຼະ ທາງເບື້ອງຈີນທີ່ລົງທຶນ ທາງເບື້ອງຮ່ວມມືກັບລາວ ມັນກໍບໍ່ໄດ້ໝາຍວ່າຄົນລາວເຮົາ ຫຼືວ່າປະເທດລາວເຮົານີ້ ຈະໄປເອົາກູ້ໜີ້ຢືມສິນ ເອົາເງິນດັ່ງກ່າວນັ້ນມາສ້າງເສັ້ນທາງໂຕນີ້. ມັນມີຫຼາຍເລື່ອງທີ່ນັກຂ່າວນີ້ບໍ່ຮູ້ຈັກ. ສະນັ້ນແຫຼະ ການເວົ້າ ການວິເຄາະ ຫຼືວ່າການວິຈານແບບນີ້ນີ້ ເປັນເລື່ອງທີ່ບໍ່ສົມຄວນເນາະ. ຄັ້ງແລກ ລາວຮັບຄວາມປາດຖະໜາທີ່ດີໆ ທີ່ຈີນเขายื่นมาให้ด้วยความปีติ ด้วยความคาดหวังว่ารถไฟจีนลาวจะเป็นหัวขบวนที่ฉุดกระชากเศรษฐกิจของประเทศลาวให้ชุ่มโชติชัชวาล เพราะมีรถไฟผ่านไง โดยเฉพาะรຖໄຟຄວາມເລັວສູງ. ອ້າງວ່າລາວເຮົານີ້ ການທີ່ສ້າງທາງລົດໄຟນີ້ແມ່ນຄາດຫວັງທີ່ຈະໃຫ້ເສດຖະກິດຂອງເຮົາລຸ້ງໂລດໂພດຊະວານ ອີ່ສັງຈັກຢ່າງ. ເປັນຄຳເວົ້າທີ່ມັນບໍ່ແມ່ນຄຳເວົ້າຂອງນັກຂ່າວເນາະ ທີ່ໃຫ້ທ້າຍ